ເຈລີນພອນ. ຄລິບນີ້ກໍມາເບິ່ງສະຖານທີ່ສ້າງບໍ່ພັກນ້ຳ ທ່ານຜູ້ຊົມ. ສະຖານທີ່ສ້າງບໍ່ພັກນ້ຳ ສ້າງບໍ່ພັກນ້ຳຢູ່ໜອງແມດແອ ມາຕວດເບິ່ງວ່າເພິ່ນເອົາເສົາເອົາເຫຼັກເອົາຫຍັງລົງມາເບິ່ງ ກໍມາເຫັນເສົາເຂັມ ທ່ານຜູ້ຊົມນີ້ ເຫັນເສົາເຂັມ ນີ້ມາສຸດພໍດີດິນນະ ດິນສຸດພໍດີ ທ່ານຜູ້ຊົມນີ້ ເຫັນດິນສຸດພໍດີເລີຍ. ເຫັນດິນສຸດພໍດີເລີຍ ເຫັນດິນສຸດ ເຫັນດິນສຸດພໍດີ ຮຽບຮ້ອຍແລ້ວ. ລໍເຈົ້າໜ້າທີ່ໂຄງການເພິ່ນມາເບິ່ງ ລໍເຈົ້າໜ້າທີ່ມາເບິ່ງວ່າຊິເຮັດຈັ່ງໃດ ຮູບແບບເຮັດກັນຈັ່ງໃດ ພັດທະນາຈັ່ງໃດດີກັນ. ນີ້ເຈົ້າບ້ານກໍຊິໄດ້ເຫັນບໍ່ພັກນ້ຳ ປີນີ້ຄົງຊິໄດ້ໃຊ້ ທ່ານຜູ້ຊົມ ປີນີ້ ປີນີ້ໄດ້ໃຊ້ແທ້ ວ່າແຕ່ແລ້ງມານີ້ໄດ້ໃຊ້ແທ້ ວ່າແຕ່ແລ້ງມານີ້ໄດ້ໃຊ້ແທ້ ໂຄງການເພິ່ນເຮັດມາແລ້ວກໍຊິໄດ້ໃຊ້ສະຖານີສູບນ້ຳໝ່ອງນີ້ ສູບນ້ຳໃສ່ເຂົ້າ ເພິ່ນຖິ້ມຊ່ວງນີ້ໄດ້ໃຊ້ແທ້. ມັນເຖິງຊ່ວງຈະໄດ້ໃຊ້ ມັນເຖິງຊ່ວງຈະໄດ້ໃຊ້ນ້ຳແລ້ວບັດນີ້ ນີ້ ມັນເຖິງຊ່ວງຈະໄດ້ໃຊ້ນ້ຳ. ໄດ້ເພິ່ນມາສະອອນອ່າງນ້ຳເດ້ບັດນີ້ນະ ຢ້ານແຕ່ເດັກນ້ອຍມາຫຼິ້ນອ່າງນ້ຳເດີ ຍາມມີນ້ຳ ທ່ານຜູ້ຊົມ. ອ່າງນ້ຳເປັນປູນ ສູງຂຶ້ນປະມານ 5 6 7 ເມັດພຸ້ນລະ ເທົ່າທີ່ນັ້ນນະ ເຮັດອ່າງຂຶ້ນ ຖືວ່າອ່າງນີ້ກໍເປັນການຮ່ວມມືຫຼາຍຝ່າຍ ເພິ່ນເອີ້ນວ່າພະລັງບໍວອນ ຊຸມຊົນຄຸນນະທຳ ຮ່ວມມືກັນ ບ້ານ ວັດ ໂຮງຮຽນ ບໍວອນ ບໍ ບ້ານ ວ ວັດ ລ ໂຮງຮຽນ ໜ່ວຍງານລາຊະການ ຮ່ວມມືກັນສາມຝ່າຍ ລາຊະການກໍມີຂອງກົມຊົນລະປະທານ ມີ ກປຕ ເປັນລາຊະການ ເປັນໂຮງຮຽນ ເປັນ ຜອ ຮ່ວມມືກັນທັງບ້ານທັງວັດ ຮ່ວມກັນສະເໜີໂຄງການໄປໃຫ້ກະຊວງກະເສດ ແລະ ສະຫະກອນ ເພິ່ນອະນຸມັດງົບມາໃຫ້ ຂໍງົບປະມານເພິ່ນ. ມີຜູ້ທີ່ປະສານງານໄດ້ກໍມີທ່ານອາລາມ ໂລວິລະ ໄປປະສານງານໃຫ້ ແລ້ວກໍ